ምሥራቃዊት ቤተ ክርስቲያን እንበለ ቡርክተ ማኅፀን ዘኮንኪ ቡሩካነ ቡሩካነ ውሉደ እለ ይትኤዘዙ አኮኑ ወለድኪ እምነ ብእሴ ሕግ ወንጌል እንተ ኢይትሌለይ እምኔኪ ይላል። ሕግ ማለት እኮ እምነ ብእሴ ሕግ ወንጌል እንተ ኢይትሌለይ እምኔኪ ወመኑ ውእቱ ዘይትማሰለኪ በጸጋ ወሀብት በጸጋ ወሀብት፣ አዎ፣ እግዚአ ጸጋ ወሀብት እስመ አክበረ ኪያኪ ወመኑ ውእቱ ዘይትሜሰለኪ። ፍታሕ ሊተ እግዚኦ ተበቀል በቀልየ። ፍታሕ ሊተ እግዚኦ ወተበቀል በቀልየ። አመ ዘመነ ለኮነ ዘመነ ስላጤ። አይደለም? አመ ዘመነ ለኮነ ዘመነ ስላጤ አኀውየ ንንቃህ ወአብዳነ ኢንኩን። አመ ዘመነ ለኮነ ዘመነ ስላጤ አኀውየ ንንቃህ ወአብዳነ ኢንኩን። ወጽልመተ ጌጋይ ይሰስል በትምህርትነ ብርሃን ይባእ ማኅቶተ ወንጌል በኩሉ መካን ነው። አመ ዘመነ ለኮነ ዘመነ ስላጤ አኀውየ ንንቃህ ወአብዳነ ኢንኩን ወዝንጉዓነ ልብ ኢንኩን። ወጽልመተ ጌጋይ ይሰስል በትምህርትነ ብርሃን ይብራህ ማኅቶተ ወንጌል በኩሉ መካን እስመ አዘዘነ በሥልጣን እግዚአ ሥልጣን ክርስቶስ ዘይመርሐነ በየማን። ዘንተሂ እመ ገበርነ እንበለ ይኅልፍ ዘመን፣ ዘንተሂ እመ ገበርነ እንበለ ይኅልፍ ዘመን እለ ይትነሥኡ እምድኅሬነ ውሉድነ ምእመናን ኀበ ቦ ፍሥሐ ብዙኅ ወኀበ አልቦ ሐዘን ያንሶስዉ በብርሃን ያንሶስዉ እንበለ ዕቅፍት ዘአእባን በለው። አመሰግናለሁ።